መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ፣ ለእግል ዮም ድሉይ ለህለ አክባር እግል ልትቀደም ቱ። ከሰልፍ ለዐባይ ርእሱም። ክልኦት መዋጥን ምን አቅሊም ምግብ ቫይረስ ኮሮና ክምሰል ረክበዮም እኩድ ህላ። እት አቅሊም ዐንሰባ ለገብአት ሳምን ጅግራታት ሕርየት ሰኒ ተሐመደት። እብ መናሰበት 20 ጁን ዲብ ለትፈናተ ድዋራት አቅሊም ምግብ ኬዋ ሰርገለ። ምን አክባር ካርጅ፣ ሩስየ ዲብ ዩክሬን ክዙን ለዐለ አጥዋር ድወል ምውዳቅ ጸሓይ ደመረት። ዲብ መዳይን አምሪካ ቃኑን ስላሕ ሰብ ብሕተ ለከስስ ሴራር ሰላም ገብአ። ዲብ ወርሕ ማዮ ዲብ ኢራን ለገብአ ቀትል እብ እስራኤል ክምሰል ጀረ ተሐበረ። ምን አርእስ አክባር፣ ተፋሲል አክባር። ሐብሬ ምን ውዛረት ዓፍየት። ዮም ዲብ መራክዝ ፍሑስ አቅሊም ምግብ እብለ ገብአ ናይ ላቦራቶሪ ፍሑስ መሳክቦም ሰረጀቃ ወፈሮብያ ላቶም ክልኦት መዋጥን ቫይረስ ኮሮና ክምሰል ረክበዮም እኩድ ህለ። እሊ ክእነ ዲብ እንቱ፣ ቫይረስ ኮሮና እንደ ጸንሐ ዲቦም፣ ዲብ ስብዳልየት አቅሊም ምግብ መራዐየት ሕክምነት ገብእ እሎም ለጸንሐት ክልኦት መዋጥን እንደ ሐየው ሱርሓም ህለው። እብ አሳስ እሊ፣ እብ ዓመት ዐደድ ለቫይረስ ኮሮና ለረክበዮም መዋጥኒን እስክ እለ ዮም እተ 9771 ባጽሕ ህለ። 9693 ምን እሎም እንደ ሐየው ለትሳርሐው፣ 103 እብ ሞት ለትፈንተው፣ ሐምስ ህይ ልሳዕ ዲብ ስብዳልያት መራዐየት ሕክምነት ገብእ እሎም ለህሌት ቶም። ውዛረት ዓፍየት፣ 22 ጁን ሰነት 2022። እብ መናሰበት 31 ሰነት ዒድ ሕርየት፣ እብ መሕበር ወጠን አዋልድ አንሳት ኤረትርያ አቅሊም ዐንሰበ እንደ ትነዘመ፣ ምን ዮም 11 እስክ ዮም 29 ማዮ፣ ዲብ ስዕ ምዴርያት ለገብአት ሳምን ጅግራታት ሕርየት ለትፈናተ ፍገሪት ክምሰል ዐለ ዲበ፣ እት ዮም 4 ጁን እት ለገብአ ጌማም ትሻርሐ። ለህደፍ አደቀቦት መትነዛም፣ አተረዶት ምስንዮት ሸባብ ወመናሰባት ዓያድ ወጠን፣ እግል ሸባብ አብካት እንደ ትፈተሐ መቅደረቶም ወወጠንየቶም አመሮት፣ ክምሰልሁመ በቅዓም ሸባባት ሕርየት ለከምከመ ክምሰልተ ዲበ ህድግ ተሐበረ። ዲብ መሕበር ወጠን ሸባብ ወደረሰ ኤረትርያ ፈርዕ አቅሊም ዐንሰበ መስኡል ተንዚም ወቀድያት ሲያሰት ሸብ ኑር ሕመድ እተ ቀደመዩ ሸሬሕ፣ ዲብ ሳምን ጅግራታት ዓዳት ጥውር ወነባሪ፣ ተማሲል፣ ሸሬሕ ወመዕሉማት ዓመ፣ ክምሰልሁመ ሽዕር ወእምር ክቱብ እት ፍንጌ ደረሰ፣ ሸቃለ ወሸባብ ክምሰል ገብአ ሐቆለ ሸርሐ፣ ዲብ ለበዝሐ ምዴርያት መዕሉማት ምህም ለጻብጣ ወለለትፋገዕ ክም ዐለ ወደሐ። ሓክም አቅሊም ዐንሰበ ሰፊር ዐብደለ ሙሰ እብ ጀህቱ፣ አህምየትለ ሳምን ወዲቡ ለገብአ ጅግራታት ሐቆለ ሸርሐ፣ ዲብ ሙጅተማዕ እብ ዓመት ዲብ ሸባብ ህዬ እብ ፍንቱይ ለለአትሐዜ ተቅይር እግል ልምጸእ፣ ዲብ መዳርስ እብ በርናምጅ እግል ልሸቄ ዲቡ ክምሰል ቡ አትፋቀደ። ዲብ ደንጎበ ለተዓወተው ጀዋእዝ መሻርከት ለወደው ህዬ ወረቀት ሸሃደት ተሀየበው። እሊ ክእነ ዲብ እንቱ፣ ፈርዕ ሸባብ ሸቃለ መዲነት ከረን እት ዮም 2 ጁን እተ ወደዩ እጅትማዕ፣ 11 ነፈር ለባ መመቅረሐት ለጅነት ሐዳስ ተሐሬት። እት ምዴርየት አፍዐበት ሐዳይስ ለተሐረው እዳርይን መመቅረሐት ሽቅል ወልጃን ደገጊት 14 እዳራት ደዋይሕ ለሻረከው ዲቡ፣ ዲብ በርናምጅ ዐማር ወመጋብሀት ለሀድገ እጅትማዕ እት ዮም 6 ጁን ገብአ። ለህድግ እብ ዕባባሁ፣ እት ሰነት 2022 ስተት ፋግር እሉ ለሀለ በርናምጅ ሐርስ ወብንየት ተሕትየት ክምሰልሁመ፣ ዲብለ ሀለ መታክል ወእግቡይ ሐለሎቱ ለረከዘ ዐለ። ሙዲርለ ምዴርየት አሰይድ አሕመድ መሐመድ ኑር ረጀብ እት ለአስመዐ ከሊመት፣ ለትኤተነ በራምጅ ገማል እምበል ፋዝዕ ወለለአዳምዕ መሻረከት ሙጅተማዕ እብ ተማመት እት ፍዕል እግል ልርኤ ክምሰል ኢቀድር ሐቆለ ሐበረ፣ እሊ እግል ልትአከድ ዶር ወመሻረከት እዳርይን ወልጃን ደገጊት እግል ልዕቤ አትፋቀደ። ለበርናምጅ ሽቅል እት ክል ሰለስ ወርሕ ጌማም እግል ልግበእ ዲቡ ክምሰልቱ እንደ ሸርሐ ህዬ፣ እዳርይን ደዋይሕ ሽቅሎም እብ ዋጅብ እግል ሊደው፣ መዓወነት ታመት ናይለ እዳረት መዲነት ክምሰል ኢትትፈንተዮም አከደ እግሎም። መሻርከት እብ ጀህቶም፣ ከባደትለ ራፍዓመ ለህለው መስኡልየት እንደ ፈህመው፣ ፈዓልየት ለትኤተነ በራምጅ ገማል እግል ልትዓወት ጅሁዶም ክምሰል ለአደቅቦ ሐቆለ አከደው፣ ለበርናምጅ ዕውት እግል ልግበእ መሻረከት ሙጅተማዕ እግል ኢትትፈንተ ምኖም ትፋነው። እብ መናሰበት 20 ጁን፣ ዲብ አምዕል ሸዋደ ኤሪትርያ፣ ዮም 12 ጁን፣ ዲብ ለትፈናተ ድዋራት አቅሊም ምግብ ፊራሮ እግል ገማል እብ ኬዋ ትሰርገለ። እብ አሳስ እሊ፣ ስካን እዳረት ምዴርየት ጸጸራት ወመሕበር ተዕሊም ሰወጎት መኪነት አቅሊም ምግብ ዲብ ሐረት መቅበረት ሹሀደ አስመረ ነዳፈት ወከስከሶት ዕጨይ ለከምከመ ወራታት ሰርገለው። ሙዲረት ምዴርየት ጸጸላት አሰይደ ደሀብ አባይ እት ለአስመዐተ ከሊመት፣ ለበርናምጅ ክፋል ናይላ ሸዐብ ኤረትርየ እት ቀበት ዐድ ወካርጅ ዲብ እማነት ሹሀዳሁ ሳብት ክም ህለ እግል ለአክድ ለወድዩ ለትፈናተ ወራታት ክምሰልቱ ሐቆለ ሐበረት፣ ስካን እብ ዓመት ሸባብ ህዬ እብ ፍንቱይ ለረአወ መሻረከት ዐባይ ሐመደት። አሚን ዓም መሕበር ተዕሊም ሰወጎት መኪነት አቅሊም ምግብ አሰይድ ሚካኤል አብርሀ እብ ጀህቱ፣ እብ ፍዕል እግል ሹሀደ ለረይሕ አሽቃል ሰርገሎት ዋጅብ ወጠን ክምሰልቱ ሐቆለ ሐበረ፣ ምስል እዳረት ምዴርየት ጸጸላት እብ መትፋሃም አተላላዩ እግል ልድመን ክምሰል ልሸቀ ዲቡ ሸርሐ። እሊ እበ ሸቢህ፣ ዲብ ምን ለትፈናተያ ድወል ለመጽአው አንፋር መሕበር መትሰዳዳይ አወለይት ደውረት ክድመት ወጠን፣ ዲብ ድዋራት ማይ ድምነት አሸረዐት ሸቀው። ለምን አምሪካ፣ ካናዳ ወብሪጣንያ ለመጽአው መዋጥኒን እት ለህበው አራእ፣ እብ መናሰበት 20 ጁን ዲብላ ገብእ ለህለ ወራታት ፊራሮ ሻረኮት ራሐት ደሚር ክምሰል ሀበዮም ሐቆለ ሸርሐው፣ በራምጅ ፊራሮ እግል ገማል እግል ልትዐወት ምኖም ለልጠለብ እግል ለአትምሞ ገለድ በይዐው። ምን መመቅርሐት ለበርናምጅ ነፈር አወለይት ደውረት አሰይደ ዛይድ ንጉሴ እብ ጀህተ፣ መሕበሮም አስክ እለ ዲብ ክል ውካን ዲብ ኦሮት ሄክታር አሸረዐት ክምሰል ሸቀ እንደ ሸርሐት፣ ኦሮት ሄክታር እንደ ከስከሰው ዕጨይ እግል ልሽተሎ ዲቡ ወልራዕዉ ክምሰልቶም ሸርሐት። አንፋር ውዛረት ካርጅየት ምን 10 ጁን እንደ አንበተው፣ ዲብ ድዋራት ማይ ድምነት ዲብ ሕፍዘት ማይ ወትርበት ለረከዘ ወራታት ሕበር ናይ ሽቅል ወደው። ለበርናምጅ ሐድ 400 ምትር አሽረዐት እግል ልሽቀው ክምሰልቱ ለሐበረው መመቅርሐት ለፊራሮ፣ ለሽቅል እግል ልትዐወት ዝያድ 100 ነፈር እት ክል ሳምን ዲብ ልትፈረሮ ሸቁ ክም ህለው ሸርሐው። ምስል አንበቶት ሒን ከረም ዲብ ሸቀው አሽረዐት ዕጨይ እግል ልሽተሎ ክምሰልቱ እንደ ሸርሐው ህዬ፣ ለሸትለው ሸትል እብ ትሉሉይ ዲብ ታብዑ ወራዕዉ እተ ትትሐዘ ደረጀት ክምሰል ለባጽሕዉ አከደው። ዲብ ደንጎበ ዐድና ለትረከብ ዲቡ ድዋራት ባዶብ ወእግል መደረት ሰቦት ቅሉዕ ሰበት ቱ፣ ክል መዋጥን እግል ጋብሆቱ እብ በኑ ወእንደ ትነዘመ ዕጨይ እንደ ሸትለ አተላላይ አጅያል እግል ልአድምን ትፋነው። መሽተርከት እብ ጀህቶም፣ ለበርናምጅ ዲብ ሳምን አምዕል ሹሀዳ ክምሰል ገብአ እብለ ህዬ፣ ፍንቱይ ክምሰልቱ እንደ ሸርሐው፣ እግል ሹሀዳና እብ አማነት ለሰለመውናተ አርደት እብ ስሜቶም ዕጨይ እንደ ሸተልና እግል ነአግምለ ክፋል ፈዓልየት አማናቶም ክምሰልቱ ሸርሐው። ሓይሳም ሙተቅብለትና፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም ቱ። ምን አክባር ካርጅ ሩስያ። ዲብ ሩስያ እንክር ምውዳቅ ጸሓይ ዩክረይን ለትበነ ድወል ምውዳቅ ጸሓይ ለአበርከተያሁ ጥዋር ለትከዘነ ዲቡ መርከዝ ክምሰል ደመረት ሐበረት። ለካሊባር ክሩዝ ለትበህለ ሚሳይል ጥውር እቡ ለትፈጀረ መክዘን ምን አምሪከ ወድወል አውሮጳ ለትለአከ ለትፈናተ ጅንስ ጥዋር ክዙን ዲቡ ክም ዐለ ውዛረት ድፋዕ ሩስያ ሕብርት ህሌት። እለ ናይ ማለ 11 ጁን ዐመልየት ድወል ምውዳቅ ጸሓይ አስክ ዩክረይን ለነድአያሁ ጥዋር ምነ ጀረ ደማር አስክ እለ ለዐበ ክምሰልቱ ልትሸረሕ ሀለ። ሩስያ፣ ድወል ምውዳቅ ጸሓይ እግል ዩክረይን ለወድያሁ ሰዳየት ዐስከርየት ሐቆመ አብጠረያ፣ ዲብ ሐርብ ዩክረይን ሚሳይላት ጥውር እግል ትትነፈዕ ክምሰልቱ ዲብ ተሐዝር ጸንሐት ተ። ሐርብ ዩክረይን ዲብ ሩስያ ወዩክረይን ሌጠ እንዴ ኢገብእ፣ ዲብ ድወል ምውዳቅ ጸሓይመ ክቡድ ከሳር እቅትሳድ ወሙምተለካት ለአጀረ ክም ሀለ ተቃሪር ለአፍህም። ለግደ ሰበብ ናይ እሊ ዝያድ ሰለስ ወርሕ ዋዲ ለህለ ሐርብ፣ ድወል ምውዳቅ ጸሓይ ክምሰልተን ለሓላት ለደሉ መሐልሊን ሸርሐው። ማሌ 11 ጁን ዲብ ብዝሓት መዳይን አምሪካ ምልከት ስላሕ እብ ብሕተ ለሰምሕ ቃኑን ካልእ መረት እግል ልትሐሰብ ዲቡ ለጠልብ ርሒብ አሲራር ሰላም እት ገብእ ወዐለ። ብዝሓም መሰይረት ኒውዮርክ ለትትረከብ ዲበን መዳይን ዲብ ሸዋርዕ እንደ ፈግረው፣ ሕኩመት እብ ሰበብ ምልክየት ናይ ብሕተ ምልክየት አስላሕ ትበዴ ለህሌት አርወሓት እግል ክርዓት ምስዳር ትሩድ እግል ትንሰእ ሊከ ቀደመው። ዲብ አምሪካ እተ ሐልፈ አምዒላት ቅሩብ እለ ሸበ አሲራር ሰላም ጋብእ ክምሰል ዐለ ምናተ፣ እስክ እለ በሊስ ክምሰል ኢረክበ ተቃሪር ለአፍህም። እተ ሐልፈ ወርሕ ማዩ ዲብ ቴክሳስ እብ ለገብአ ህጁም ስላሕ ከፊፍ፣ 19 ደራሰ ለልትረከበ ዲቦም፣ 29 ነፈር ክምሰል ቀተለው ለተቅሪር ሸርሕ። ለህጁም ዲብ ብዝሓም ውላድ አምሪካ ሐሩቀት ክምሰል ሀረሳ ለአፍህሞ። ስላሕ ብሕታ፣ ለአግዳ ሰበብ ናይ እሊ ዲብ ለትፈናተ ድዋራት አምሪካ ገብእ ለህለ ትሉሉይ ህጁማት ክምሰልቱ ልትሸረሕ። ሕኩመት አምሪካ ናይ ብሕታ ስላሕ ለሳሜሕ ቃኑን ምስሓት ልግበአማ ወእግል ልትሐሰብ ዲቡ እስክ እለ ለነስአቱ ምስዳር ክም ይሀላ ልትሐበር። ዲብ ሐልፋ ወርሕ ማዮ፣ ዲብ ኦሮት ምን ውቁላም ሜርሐት ዔቅበት ሰውረት ኢራን ለገብአ ቀትል እብ እስራኤል ክምሰል ጀረ፣ ርኢስ ኢራን ኢብራሂም ራኢሲ እብ ዓኒ ሐበረ። ኢራን ለቀድየት ብሑስ ትወዴ ዲቡ ክምሰል ጸንሐት ለሐበረ ርኢስ ራኢሲ፣ ምስዳር ረድ ፍዕል እግል ትንሰእ ክምሰል ቀድር ማለ 11 ጁን ሐዘረ። ለወድ ኢራን ላቱ ውቁል ቃእድ ዐስከርየት እት ዮም 22 ማዮ፣ ዲብ መዲነት ጠህራን ዲብ መኪነቱ ዲብ እንቱ እብ ጠልገት ክምሰል ቀተለ ልትዘከር። ርኢስ ራኢሲ ለሸቅል እርሃብ ዲብ ልብል ለሸርሐ ዐመልየት፣ አተላላይ ናይለ እስራኤል ምን ምግባይ ምውዳቅ ጸሓይ እግል ሐምረጎት ትወድዩ ለጸንሐት ዋይዲባት ክምሰል ዐለት ሸክወቱ ቅዱም ህለ። ለዐመልየት ለእት ፍንጌ እስራኤል ወኢራን ለጸንሐ መትሐዋራር ዝያድ ኪልሙ ክምሰል ሀላ ናይ ቅሩብ መተቅብለት ሻርሐው። አምሪካ ዲብ ሰልፍ ናይ ሰነት 2020 ቃእድ ዔቅባይ ሰውረት ኢራን ለዐለ ጀነራል ቃስም ሱሌማኒ ዲብ መዲነት ባቅዳድ ዕራቅ ሐቆለ ቀትለቱ፣ ኢራን ዲብ ዕራቅ ለህላ መዐሳክር አምሪካ ለትወድዩ ህጁማት ሳሩክ ክምሰል አደቀበቱ ተቃሪር ለአፍህም። ሓይሳም መተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ክለ መዋጥን ምን አቅሊም ምግብ ቫይረስ ኮሮና ክምሰል ረክበዮም እኩድ ህለ። እት አቅሊም ዐንሰበ ለገብአት ሳምን ጅግራታት ሕርየት ሰኒ ተሐመደት። እብ መናሰበት 20 ጁን ዲብ ለትፈናተ ድዋራት አቅሊም ምግብ ኬዋ ትሰርገለ። ምን አክባር ካርጅ ህዬ፣ ሩስያ ዲብ ዩክሬን ክዙን ለዐለ አጥዋር ድወል ምውዳቅ ጸሓይ ደመረት። ዲብ መዳይን አምሪካ ቃኑን ስላሕ ሰብ ብሕታ ለከስስ አሴራር ሰላም ገብአ። ዲብ ወርሕ ማዮ ዲብ ኢራን ለገብአ ቀትል እብ እስራኤል ክምሰል ጀረ ተሐበረ። ከገድም ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀላ።